မြန်မာစကားကောင်းတွေနဲ့တခြားစိတ်ဝင်စားစရာအစီအစဉ်တွေကိုအခမဲ့ပြသပေးမှာမို့ On Theory Entertainment Channel ကို Subscribe လုပ်ထားနော်ထထိုးရင်ပြဿနာလည်းရှိဘူးပြဿနာရှိထိုးပေါ့ထထိုးရင်ဟောကိုပြဿနာတောင်းလို့လဲတော့ဟာဘာကျွတ်ငါတော့ရှုံးစင်းနေမင်းကဝိုင်းနေပြဿနာချင်းမချင်းနေလေကွာတိုက်ဖွင့်ပါလေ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 မဝင်နေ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 ထထိုးပါရှင်းထထိုးပေါ့ရှင်းထကျွန်တော်ကြိုက်နေအတန်ဘာလဲကြိုက်ကြိုက်ကလေးကြိုက်နေကြက်တန်စီကချီအောင်2000လောက်လဲ2000လောက်ကွန်ပေးအောင်မင်းကအမခံမလို့ရှိဘူးညာလေရှင်းကိုယ်ကတည်းကဟာဘာကြူလားပြတ်တယ်လားပဲကွာကိုရှိတော့ကိုထိုးပေါ့ကွာဘာပြီးတော့ကွာဒီကြားတော့ကြောက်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 ကျွန်တော်ပတ်စံတောင်းနေလို့ရဒီမှာအရေးကြီးကြီးလို့ကျွန်တော်မလာလည်းကြာတယ်ကျွန်တော်ပတ်စံနေနေတာတောင်းပေးမှာပါတက်တာပြီးမှာဟောသူကဟိုကျွန်တော်ပေးစရာရှိတယ်လို့ဗျာသူကပတ်စံရရမယ်လို့ဆိုတော့ကျွန်တော်မယုံလို့လေကျွန်တော်လားယူမယ်အဟုတ်ကဲ့ဒါပဲဒါပဲကဲကဲယုံတော့ဘာလို့ဘာလို့ဘာလို့ညောင်းညောင်းလေးထိုးမယ်ဒီလားဘာလို့ကဲထုတ်ပေးလေမြန်ထုတ်ပေးရမှာဗျာတော်တယ်တော်တယ်မှာကဲလို့ကြာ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 လို့အရင်လုံးနေလေပြီးလေမော့ဟာဘယ်နာလို့ကြည့်ဟောလိုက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 ်ပြေးမယ်ဗျာခင်ဗျားတို့ဝိုင်းတာမပြီးစင်ရင်ကျုပ်ပြန်လာမယ်ဟုတ်ကဲ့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 ဟ
ဆိုင်မှုဆောင်ပါ။အာဒီနေ့ကလက်ပိတ်ပါပြီ။အဲ့ဒါလက်မပိတ်ပါဘူး။ငါအခုအိမ်သွားမယ်။သွားပြီးဆိုရင်ငါ9မိုင်ခွဲသွားမယ်။ဘယ်လောက်ပေးရလဲ။အာ600ပဲပေးဗျာ။အေး600ပေးဟုတ်။ရာဥပဒေခွဲသားထဲမှာဥပဒေကာဒီဖတ်သွားတာ။ဟုတ်လိုက်ရှာတယ်ဥပဒေပြဿနာတက်လိမ့်မယ်။ဟောကျွန်တော်ကဒါရညက်နေဦးမယ်ဗျာ။တခြားကာဒီကိုတော့ဟာ။ဟုတ်ဒီမှာဟဲ့တော်ပြီစကားမများ။အာဘလို့ဟာမအောင်ဗျာကျွန်တော်တစ်ချက်လုံးသွားပြီ။600ကိုငါနှစ်ဆပေးမယ်။ငါ့ကိုလဲဖို့မပုတ်ရင်ငါဒီတော့လှုပ်လိုက်မယ်။ဟာချီရနေတော့လာရှိပြီပြန်ဆက်သေးဘူးလားလာမလို့ဘာကြည့်တိခါဝေခုနှစ်သုံးညနှစ်သုံးညမင်းဖတ်သွားတယ်ငွေသုံးရင်တွင်လာပြီမသိရင်ပြဿနာရှာဟာကွာချီရှုံးလို့အိမ်ပြန်အကျွေးတော့နဲ့ဆာရည်နေတော့တူနေဒုက္ခပါပဲခုနေရကြောက်တလုံးလောက်အောင်ရင်စီဒိုးနောက်သွားပြီးတိုင်ရပြီးတလုံးတော့ပြလိုက်ပေါ့စီးပွားပြည့်ချင်ပြည့်အာရင်းရောမဟုတ်ဘူးဖဲလူကမတော်လားနားနားပါဗျာခမရအိမ်လကပေးမယ်ပေးမယ်နဲ့အခု6လရှိနေပြီဒီလကုန်လုံးမှပေးရင်ပေးမပေးရင်ကျွန်တော်လူတင်လိုက်မယ်ခမရတိတ်မဟုတ်နဲ့ဗျာကျွန်တော်သွေးတိုးရှိတယ်ခမရနဲ့ဗျာပတ်စံတောင်းတာချိုးတာတောင်းတော့ပေးခြင်းဟာကူပါကျွေးမပေးလို့တော့ဖြစ်ဘူးနော်ဗျာတူပေးမှာညနေကျပေးမယ်ဗျာပေးပါမယ်ဆိုဗျာဗျာညာနေဆက်ဆက်ပြီးနော်ပေးပါမယ်ကိုလုံးကောင်းကောင်းပြောနော်ချော့ပြောပေးမယ်ပေးမယ်နော်မင်းမြန်မြန်မောင်းရင်မင်းလူရင်းတဲ့ပတ်စံအောင်မြန်မြန်ရမင်းနေနေမောင်းရင်နေနေရမကေမောင်းသေသေမင်းဆိုပါလားသေရှိလားနေလဲမရှိဘူးတမီးရဲ့ကိစ္စရှိလို့လားကျမမေကမဆုံးသေးပါဘူးမေကွန်းမေကွန်းနဲ့ပြန်မထီပါနဲ့တကယ်ရပဲသွားရလဲကုမ္ပဏီသွားတာဟင်ဒီနေ့စန်းလေးပဲကုမ္ပဏီကိုပြပြပါသွားလို့ရတယ်ရေးကြည့်တဲ့လုပ်ကိစ္စတစ်ခုပေါ်လာလို့တဲ့အဲ့ဒါ staff တွေကို overtime ခေါ်ပြီးလှုပ်လှုပ်နေတယ်မင်းဒီမှာခဏစောင့်လာပတ်စံသွားယူဟုတ်ပါလေလို့အခွင့်ပေါ်ကနေလက်မသွားနဲ့ဟာမင်းရဲ့စကားများတော့ကွာမင်းစောင့်စောင့်မစောင့်နေထပ်ပြောရင်ကတပြားမှမပြီးဘူးမင်းဒီမဲ့လုံးတော့စားတယ်ဟေးစားလာရောဝါလာလည်းလုံးတမီးဖေဖေကိုမှားကြနာရှင့်မှားခဲ့လိုက်လေအန်ဒီပြောပေးလိုက်ကိစ္စမရှိပါဘူးကျွန်မဖေဖေနဲ့တွေ့မှာပဲပြောတော့မယ်ကုမ္ပဏီမှာတော့တွေ့တော့မယ်ကိုပါကျူတယ်လီဖုန်းထဲကနေကျမကိုပတ်စံတောင်းနိုင်ပါလေလာမလုံးနဲ့ကျမမကြိုက်ဘူးမကြိုက်တယ်ကြိုက်တယ်နောက်မှပြောအခုလောလောဆယ်1200လောက်ကျန်နေပြီ
哦，没干干的啦，你得是俺啦的，俺俩不一样，多久？多久啊？明明。古巴舅，弟妹，先别走。哎，你多呢？苦逼了，这个事儿多新了。 表姐的名字，少女那么苦逼了。没有俺表姐不了，没有俺表妹都表了不了。少女，好，不管就美国。没有，行。一、二、三、四、五、六。少女，快就俺表妹表妹在楼吧，也没，哎，挂了。 จะมาลุกขึ้นยืนจ่ายสีเท้าเช่นไรยะใช่เนาะจะมาลุกขึ้นยืนวันไหนวะล่ะเจ้าแบบนั้นจะมาดูข่าวตัวจี้จี้เจ๋อยาวอยู่ตาละเพื่อให้ได้ยานายมาหน้าลุกโชว์ในตาเต่าเลยปีเสียจุ่ยเนี่ยเลี้ยงหมูข้าวหมูดินป้าจ๋าไม่เลี้ยงนี่ตาในยังดูอยากจะมีกูแต่ว่าเดี๋ยว ตามสิหืมไปก่อนเสียงตัวเลยตาตัวลูกซีบอยดีโปลมาตัวอยู่ละฮ่าเจ้าหัวบ้านอะไรนะตาฮ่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 าเมย์อืมเดี๋ยวเราสิแล้วสัตว์ตัวนี้ชีวิตบ่เนี่ยสัตว์ตัวนี้ชีวิต ตาเราเนี่ยสัตว์ที่มีชีวิตตาเห็นด้วยใจไหมฮะเชื่อดีกว่าใจเนี่ยเราเป็นไม่ด้วยนะมั้งอารมณ์ทุกข์ใครอยากปล่อยกูบอกจริงเชื่อว่าทุกข์เจ้าท่าเอาไงเดี๋ยวข้างหน้าขึ้นมาแล้วเนี่ยจะมาอยากจะเนี่ยจะมาตาด้วยจะมาอารมณ์เสียขัดกันเลยเราอู้เจ้าก็เลยนั่งรู้แล้วมั้งกูมันแล้วมันพิสูจน์แล้วกูดูว่าตัวเองเนี่ยจริงจริงนะฮะที่กองเราตัวจะจะทำอะไรไม่ใช่ป่ะทับปุ๊บอีนี่ ลุงดูอะไรเจ้าหนูจีจินเอาไว้ยาแกรู้ไว้ตัวเองจังมั้งตัวเจ้าหนูอยู่ไหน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 ตัวเ
ာနာပါအောင်လူသားမှသုံးသိန်းပါရှိတယ်မဟုတ်ဘူးအဲ့ဒါကျမပစ္စည်းမဟုတ်ဘူးကျမယောက်ျားပစ္စည်းကဲလို့ပါလူပဲဖြစ်သုံးသိန်းလောက်လို့လို့ဩသိကုန်သွားတယ step ဘုံအတုံးချပြီပြဿနာတော့မရှာပါနဲ့နော်ကြည့်ကြပါကြည့Thank you.
အဆရာကပြပြီးသွားပါပြီ။ဟုတ်ကဲ့ကျွန်တော်လက်ရှိနေပါပါ။လိုင်းလိုက်လေးဆရာ။ဟုတ်ကဲ့ဒါပဲနော်။ဟုတ်ကဲ့။ဒီနေ့တိရုံနဲ့မှရှိလား။ရှိပါတယ်မမီတို့။ဟာလား။အေးပြော။တားရင်ဖုန်းဆက်သေးလား။တားမမီနဲ့တွေ့လာတာ။တွေ့တယ်။အေးကွာ။ဖေဖေလည်းအလုပ်တရားလည်းအရေးကြီး။တယောက်ထဲညနာတွဲမှမရှိတဲ့အခါကျတော့ဂျင်းကြီးကိုလဲလာရဲ့သားရဲ့ဂျင်းနဲ့လဲစန်တီရုံးပြန်ကြီးကုမ္ပဏီရုံးငန်းဖွင့်ပြီးတော့အလုပ်လာလို့နေရတာဒါအဲ့ဒါသာကြည့်ရောအေးဟုတ်တာပါသားရဲ့ငါသားပြန်လာတဲ့ခါကျမှပဲငါသားကိုပြန်အားကိုးမှာအဲ့ဒါလို့အားကိုးချင်လို့ပြည်ပြငါသားကိုနိုင်ငံခြားမှုပြည်ညာရေးသင်ခိုင်းတော့ဟောသားရဲ့ဒါတော့ပါဒါတော့ဘာသာပြန်လာတော့မယ်တီးချပြီလားဟာသားမမီတီးလို့ရှိတော့ရံဝင်းသားပါပဲကွာဒီနေ့စီရောပြောပြီးပြီဩတော့လာကြူမှာပေါ့သားရဲ့လာကြူမှာပေါ့လက်စိတ်ချဟာသားပြန်လာမယ်ဆိုတပီရံဝင်းသားပါပဲကွာလာကြူမှာပေါ့သားရဲ့သားမမီပါခေါ်ခဲ့မှာနားတနာအေးလာကြူမယ်လာကြူမယ်เออตะมี้ตาเนี่ยปုံสกาပြောเนี่ยแหละตะมี้อยู่တော့ไปเมยตัวแกตะมี้ပြောบาเกษาชื่อโหลเลยเนี่ยเนี่ยเมยๆเลยอะเล่ละเพ่ตะมี้เมยๆมวยนี่ฮะล่ะဟုတ်တယ်เนี่ยพี่เนี่ยโนยมา78เนี่ยมีมวยนี่ตะมี้เมยๆอ่ะมวยนี่ไปเลิกพี่ๆรู้มั้ยอะลุเตชุลุนโกมวยนี่มวยเยเบนีมาတော့ไม่ติดหรอกตะมี้เยตะมี้พี่ๆกุมนี่มาเลิกจนโคคอมพิวเตอร์นี่ဒီကနေ့ကတက်ပြီးသားကြီးပဲအဲ့ဒါကိုပြပြကုံနေမှာဘာသာနဲ့နေသားမအောင်တမီမေမေမွေးနေရပဲနိမနေ့ပြန်လေခုနကပြပြကိုပြောပြီးသွားတယ်မနေ့ပြန်မနေ့ပြန်ညာပြပြလာခဲ့ရမှာနော်အိမ်မှာဘုန်းကြီးဆုံးကမှာမမကြီးတို့မမလက်တို့ကလည်းသူတို့မိသားစုတွေနဲ့လာကြမယ်ဒီနေ့မတွေ့ရကြလို့တွေ့ကြနေတယ်ဒီလေလာခဲ့နော်မနေ့ပြန်ဟာနေဦးမနေ့ပြန်ဟာမနေ့ပြန်ဆိုလို့ရှိရင်ဖေမအားဘူးဖေကလေစိတ်သားကိုသွားကြွရမယ်သမီးမောင်လေးမနေ့ကစင်ကူကနေပြန်လာမှာအဲ့ဒါဖေဖေလေးစိတ်သွားကြွအောင်သမီးလည်းကြားလာပဲဆိုတော့ဖေဖေနဲ့ဖုန်းစကားပြောနေတာသမီးရေဖေဖေတော့မလာနိုင်မှာမဟုတ်တော့ပါဘူးနော်ဖေဖေအဲ့လိုကြီးပဲသမီးတို့တားမိဆိုဘယ်တော့မှဥစားမပေးဘူးခွင့်ရလည်းမဆိုင်ဘူးကြလာပြီ။ပြန်ငါခွေးရှိသွားပြီ။ First period ရောပြီးသွားပြီ။ပြီ။ဒါပေမဲ့မိမေမွေးနေမလို့ငါပြပြတို့သွားဖိတ်တာ။အဲအိမ်ကြောက်လည်းကုမ္ပဏီသွားဆိုတော့ငါမှကုမ္ပဏီလိုက်သွားပြီ။ဟိုကြောက်သူ့သားနဲ့ဖုန်းပြောနေအကြာကြီးပဲမပြီးနိုင်ငါစိတ်ကမရှိဘူး။ဆက်စက်ကန်ပြည့်ပြည့်မှာပဲတက်လို့ရမှာပေါ့။ဟုတ်တယ်။ငါဘက်ကြောင့်သွားလိုက်ပြပြတို့ဆောင်။ဆက်စားမယ်။နာကျွေးပါပါ။နင်ကားနဲ့လိုက်ဖို့။နင်ကားလား။ไปซ่าเลยสู้จ้าแล้วไม่ซ่าบ้าหมดแล้วนี่ไปจ๋าช่วยนี่นี่ล่ะเนี่ยตุ๊ตาเปลี่ยนมาแล้วทีเนี้ยงาหนูลงมาพูดใส่แล้วกูตุ๊ตาเปลี่ยนมาแล้วเนี่ยสู้ที่จะต้องสู้ไม่ได้เนี่ยมึงตาผ่าเลยอ่ะเซ็งนี่เสียอะไรอีกอ่ะแกอะไรไม่เปล่านี่นะสแกนพี่แล้วพี่ว่าเองเนี่ยเมียอยู่อ่ะญาติกว่าตั้งจี้อ่ะมันจะลงที่บุญเนี่ยစကင်ပြရပြီးငါစကင်ကိုထွက်ကြရအောင်ပါဟာတရားလဲဟာအဲ့ဒါတွေမပြီးနိုင်တော့ဘူးလားအခုပွဲလဲရပြီပြီကွန်ပျူတာသင်တန်းကလည်းပြီးတော့မယ်အခုစင်းအကင်ရောဥပဒေရောဟာနေရရှုပ်ရှက်ခတ်နေတာပဲလူငယ်ပြီပြီ happy တိုက်နေမှာပေါ့ဟာသွားစရာရှိတာသွားလာစရာရှိတာလာဘာဖြစ်လို့အဲ့ဒါတွေကိုလောကတကြီးအဲ့လောက်တော့လိုက်တင်နေရတာလဲဒီတင်လို့မဖြစ်ဘူးနေရတင်ရမှာငါဖေကငါတို့ညီမတွေအတူချင်ကြဘူးအမကွာဘူးလို့ချင်ပြောနေတာမိုင်းလုံးမလက်တို့ကလည်းပြန်မှမတွေ့ချင်ပဲစောင့်ကြည့်အိမ်အောင်ကြာဘူးတကယ်ဘူးသိတတ်ကြတော့
ไอ้တော့ငါဘေးကုန်နေတာဒီပြီးအားကိုးနိုင်တဲ့တမီးတယောက်ဖြစ်လာဒီမှာတက်ထားဖို့လိုတယ်နင်းကနေတိုင်းတွေ့ကြင်လို့နင်းကနင်းတက်သမျှသင်တန်းတွေကလိုက်တက်နေရတယ်အဲ့ဒါနဲ့ပဲအချိန်ကုန်နေတော့တာပဲနင်းကတော့ကြောင်နေဘာမှမစဉ်းစားဘူးမမေးတာလည်းနေဖြစ်အောင်နေတာဟုတ်နင်းလည်းအရင်ဒါပဲပြောနေရပဲစိတ်ပြတ်ဖို့ကောင်းလိုက်တာနင်းနဲ့ငါကုလို့ခင်ခင်မမေးနေတာမကောင်းလားငါအဲ့ဒီအချစ်ကိစ္စရဲ့အိမ်တော်ရဲ့ကိစ္စရဲ့စိတ်ကိုမဝင်စားဘူးအခုချိန်မှာစိတ်လည်းမစဉ်းစားချင်သေးဘူးအခုမစဉ်းစားလဲတစ်ချိန်နေကြရင်စဉ်းစားရမှာပဲတော်တော့ဟာတော်တော့အဲ့ဒီစဉ်းစားရတဲ့တစ်ချိန်နေကြလို့ရှင်နင်းကငါပထမအဆုံးထားမယ်နင်က first priority ပဲကြည်နေလားဒီပေါ်အဲ့လိုစဉ်းစားရတယ်ဆိုတော့မောင်လေးကငါလည်းကြည်နေရတော့ပါဘူးယောက်ပါကျူဟမ်ဘာလုပ်နေလဲကွာမင်းကဝင်ချက်ပါဆိုမှာဘာကြည့်နေလဲ?ဂျပုံကြည့်နေကွာ။ဘုဒ္ဓဘုံ။ဟာလာတာဘုံ။ဟုတ်။ဟာ။မင်းမသားရှိတယ်လို့ငါတခါမှမကြားဘူးပါလို့ကွာ။အခုကြားပြီမလားကွာ။ဟာလာငါနဲ့ငငယ်လေးတွေကွဲသွားတာ။ငါတခြားတစ်ယောက်ကိုတပ်ပေးထားတယ်အခုလုံးမြကြည့်နေဒီမှာငါသားဒီမှာစတိုင်နဲ့ဒီမှာကဲနောက်မှကြည့်ကွာအခုချက်ရဒီချက်ပါကွာဟုတ်ပြီလေ။ဟိုဘာကျဲရွေးဟိုကကိုယ့်အကူမောင်းမှာ။ဟာ။အမေ။ဒါလည်းမားလေ။ဟာဟိုမားကိုယ့်အကူကြည့်နေငါသားကြည့်နေမြင့်ပါစင်။ဟိုဘာကကိုယ့်အကူ။မားလည်းမားနေတယ်ဘယ်လိုစကားပြောလဲ။ဘာလို့ဆိုမြင့်ဘာလို့ဆို။ဟာ။ဟာ။ရိုက်သားမှာရိုက်သားမှာရွေးနေတယ်ရောက်ရိုက်။ဟိုဘာဘာချူပြတ်နေတက်နေ။ဘာဆွတ်လား။ဘာချူပြတ်နေတာလေရောဒီမြင့်။ဟာမြင့်ရအောင်လို့လား။လုံးစမ်းပါငါလည်းတည်ကြည့်တယ်လုံးစမ်းပါဟာဟိလူဟိပဲမင်းကွာအခုဘာသူစောလာတော့ရဟိလူကျွန်တော်တောင်းပါတယ်ဒီလူမဟုတ်ဘူးအခုဘာသူလာတော့ဟာလူမင်းကပြန်တော့တောင်းပါဟာအခုဘာသူလာတော့ဟာအခုဘာသူလာဟာအခုဘာသူလာဟိလူကျွန်တော်တောင်းပါတယ်မရရမရွယ်တောင်းပါဟာတောင်းပါကျွန်တော်လည်းကျွန်တော်တောင်းပါမရရမရွယ်တောင်းပါတော့တက်ပါအခုဘာသူလာတော့တောင်းပါလားတောင်းပါတော့ကောင်းတော့တက်ပါလားအခုဘာသူလာလေဗျာသက်သနာရှာရဟာကျော်ဝဲကျော်ဝဲဘာမင်းမပါဟိမင်းတို့ကိုင်တာပူနာနဲ့ထိုင်ကားမှာကွာ။ဘာကျော်။ငါတို့လုံးဝကြီးတာ။တန်းရှူပြီးလုံးဝနေတယ်။ဟိုပေါင်းဝင်ကြာ။ဘာကြီးကို။ဟာဒါတော့တက်နေကွာ။ဟိုမှာငါသားကွာ။မင်းဒီမှာတက်ပုံကြည့်ရင်တက်တဲ့ဆန်ငါသားအောင်မှာတွေ့လိုက်လို့။ဒီဘေးကဘာလဲကွာ။အလကန်းနေပြဿနာရှိတယ်။ကဲ။ကဲကိုလုံးဝမယ်လို့လို့။ဘာငါဘာလုံးအောင်လို့ပြော။ဘလို့လုံးလို့ရတော့လဲကွာ။ဟိုမှာလူတွေဝိုင်းကြည့်နေ။ငါတို့လုံးအောင်မှာတူတူတိတ်တိတ်နဲ့လုံးဝမယ်ကိစ္စ။ကုန်းဖန်းခံအဲ့ဒါပဲအဲ့လိုလုပ်မယ်ကဲဟဲ့ရွှေဆွေမောင်းကွာဟာလုံမနေနဲ့တော့ဒီလိုမဟုတ်ပါဘူးညရတယ်မီးတို့ခေးတွေရောဟောမေအဲ့ဒါလိုက်ရှုပ်မှဆိုလို့အပေါ်ထဲမှာတော်ရုပ်ကြည့်ခိုင်းထားတယ်ထောက်တော့လားခေးတို့ပြန်မြောက်တယ်လားလို့ထင်တာအာဘာလို့ခရီးပြန်မြောက်သေးရလဲဆက်နေပါလေတော့ဟာသမီးကသူ့သားကိုလည်းဘယ်မှာသွားကြူတာဆိုတော့ဒီနောက်တိုင်းတော့မရောက်လာမှမဟုတ်ဘူးမင်းလေးရောက်တယ်သူသိနေမှာလာမှမဟုတ်တော့ပါခါခရီးကအတိတ်ပဲမရှိပါသူ့သားနဲ့ပတ်သက်လို့ရှိရင်နေရာတကာမှာရေးကြည့်ခွင့်ကျလို့ဘူးသားပေးလုံးအကြည့်ရဲ့အဲ့ဒါကြီးပြောမိပါလေတော့ဟာနင်ကလည်းမမေမွေးနေမှာမမေစိတ်ချမ်းသာနေပါစေစိတ်ညစ်စရာရှောက်ပြုံးနေတော့အားရမိထားလိုက်တော့
mai lu mai thanai mai mai thua ro mai ma thanai ma ta ta mai chin tu tu phe phe ya ba phe lu tu da cha ma la daw te te la u tha pe ni ya le mai thua ro cha tu da ta mi yin mhaw de tai mai ta mi ro le ta mi ro phe phe ya chit ba de kwe di lu mhaw ba bu tu da law daw ma chit ba au mai mai ya mimi mimi ya phe phe daw le le win ne na ain naw pyu da ba phe lu khwin pyu kae da le mimi ne phe phe ne ya ba phe lu kwa shin kae cha ya le Miru Pipia, she manje, Miolinje, Tigilone. See why Locama, Ninganja, Gumi Gidilu, Tasi Mise, see why Empire you, Tutanina. Eddie Dre, two music go second I met, Tayo Jali Dio Lugine. Mimia, Yoga de Kujau, Tadam Tamayan, I know. Eddie Tima, Tel Jali is Yan Lugin at the Miru Pipia. Miu Quashin went down, he. โดเลเลวินเนี่ยเล่ตะไล่ตาไปตะมี้เอ้ฮ่าตาเยไม่ย่าไหนแหละมะม้าอีโดมะม้าเล่ตุมายောက်จ้าฤษีนี่ตาเบ้ตะแม่สุราแหละตาเนี่ยตุตุเวมะหุล่ะมิมี้เอ้เป้ผิดไหนมาบ่แหละตะมี้เอ้ตรุยောက်จ้าฤาตรุปัญญาเนี่ยตรุอสุวะวินันบัวเนี่ยยารุยากันเนี่ยลูลี้ซ่าฤลุมาเบ้ลุขึ้นญาตาพี่ๆเอ้สีวาฤลุงามาเบ้ตองอยู่ไหนมาไม่เลยกวยถ้าสุตะมี้ลงว่าไอ้หนองไม่ปิ่ดออกมิมี้ ตะมี้โอต้าตะหยอกโหลเพเพอาโกนายตะมี้จู้ซ้าแมตะมี้อ่ะเพเพซีบัวยิลงแกมาเพเพเหมี่ยวเล่นเนี่ยเพเพอาโกเด้เพเพမျိုးเสร็จตะหยอกผิดโกผิดยามแกญาติมาเล่นไม่ซอเพเพมลาสุเลยเพเพด้วยอุ้มลูกเขาเสร็จตะปุ่นไล่บานาเอ้ฮึเพเพเพอ่ะอุ้มลูกเขาเสร็จตึกใจจ้า อ้าวสมัยเราไปจ้างเนี่ยได้พี่เปลี่ยนหน้าไปเลยมีตัวก้าวตัวเท่าไหร่เอ๊ะมาแล้วเปลี่ยนหน้าไปเนาะไปต่อมาไล่ปุ๊บไปอ่ะมาไปอ่ะงาไปต่อปุ๊บไล่ต่อมาเดี๋ยวไปไหนนะเอ๊ะก้าวมาเลยเว้ยก้าวช้อนอะไรจ้าพี่ๆโดยเยอะๆกันเลยไปไปต่อๆกูคลิปนี้คอมพิวเตอร์ก้าวหน้าคันมาดิสิติดเลย อะไรนะใครสั่งมาตายงาตาที่สภาพี่ปิ้วจริงนี่ล่ะกว่าเนาะนี่ก็โทรศัพท์เสียอ่ะอ้าไม่เอาโทรศัพท์มาสภาพี่ว่าอะกูสภาพี่ปิ้วจริงๆๆเปียวบ่ากูท้องเลยป้าอะกูมาเปลี่ยนแต่ဥษาคิงยังไม่ใส่ดีหน้าบาเซวล่ะอย่าไปมีตาหัวลีเนี่ยเนี่ยเปลี่ยนล่ะเดี๋ยวๆเลยก้าเนี่ยเปลี่ยนล่ะบ่มาเปลี่ยนมันน่ะหมูอะกูจะไปมีกูรู้เว้ยล่ะเปลี่ยนไปเอาตายไอ้กรอเนี่ยตีใส่ตาท้าทําหน้าหัวเอซิกรอโหลอย่าง
လုပ်ငန်းမှာအထောက်အကူပြုနိုင်တယ်ဆိုတာသိကြတယ်နော်အဖေကအဲ့ရွေချက်တင်တယ်ဒီပညာတွေသင်ဖို့ငါသားကိုဟိုလွတ်လိုက်တာကွာပြောစမ်းမလို့သိကြပါလေဖေရေ This is manifest လို့မှာဆိုရင်သားက high grade တောင်ရခဲ့တာဟာအဲ့တော့မှငါသားကသူပြည်လို့ကျင်တာဒါမျိုးမလဲတွေ့လည်းမလားဟဲ့ဒီကောင်ကြီးကအဖေနဲ့တူလို့အဖေသွေးပါလို့အဖေအတွေးခေါ်တယ်ဒီကောင်ကောင်းတယ်မှာဝင်နေလို့အဖေလိုရှက်ဖြစ်တာရှက်ဖြစ်တာမလို့ကွာဟုတ်တာပေါ့ကုထုံးရေကုထုံးသားပဲဥစားကုထုံးလိုပဲတော့ပါဟုတ်ဒီဆိုပါလားသမီးလားကုထုံးသမီးလားဒီမှာသမီးမောင်ပြန်ရောက်နေလို့စကားကောင်းတာနဲ့ငါသမီးဝင်လာပြန်တည်ထားမိလိုက်ထိုင်လေးသမီးထိုင်လေးမင်းဆိုင်ကြီးဒီနေ့တော့မမေမင်းနေအဲ့ဒါအုံနှောက်ခေါက်ဆဲဆောင်ကလည်းပြပေးတော့လာပူတာအတော်ရမမေရစင်မာနဲ့အုံနှောက်ခေါက်ဆဲမင်းကတော့စားကျင်နေတာဒါမေးတော့မဟုတ်ပါဘူးတပည့်ကကြိုက်ကြလို့ပြပေးတော့လာပူတာစားပါစီသမီးရေဖေဖေကပရက်ရှာရှိလို့ဆီယံကအုံနှောက်ခေါက်ဆဲမစားရဘူးလို့မှားထားတယ်ဒါတော့ပြပေးတော့ဘောပဲလေဖေဖေကပြပေးစားလို့ရလေအငတ်ခံပြပေးတာပဲကျွေးမှာမလားဖြစ်တာပဲကွာငါသမီးတွေကတော့ဒီမောင်လေးတယောက်တည်းပဲရှိတာဘယ်တော့မှအလိုလိုက်တဲ့လူကမရှိဘူးဘာဖြစ်လဲစားမစီပေါ့ကိုထွန်းရယ်နေရတော့သူတို့မနဲ့ဖေနဲ့အတူတူမနေရတော့စိတ်မကောင်းဖြစ်ချင်လည်းဖြစ်နေမှာပေါ့ဒီတော့ကတော့ဟွာငါသားပြန်ရောက်တဲ့ချိန်မှာငါစိတ်မကောင်းတဲ့စကားတွေတွေးလို့တွေးချင်မပြောချင်ဖေဖေဝန်သားပြန်စကားတွေပြောချင်တာတာရယ်တာလာမယ့်15ရက်နေ့မှာဖေဖေတို့ကုမ္ပဏီမှာ share holder အစည်းအဝေးတွေခေါ်မယ်ဟုတ်ဖေဖေတို့ကုမ္ပဏီရှယ်ယာထဲနေပြီးတော့ငါသားကို 20% ခွဲပေးပြီးဒါရိုက်တာဘုတ်ဖွဲ့ဝင်တွေကိုငါသားကိုပေါအောင်လုပ်ရမယ်
ngadah director pihama company ma pepe kanjeng ne yadu ku pepe kanu yama tayar. Thank you. Tala aku ini malu lu ini pesan sudah isi ye. Buat apa macam tak yali? Eh bayani bayi bayi lagi pepe tak kerja ni. Ah ngadah ini pesan ni tali sama ku. Eri pesan ngah me lu lu yale me kubai ngui me pesan ni ba. Nada luar kerja macam tuh tunggu, tanah pipi tu bawa malu. ดีอยู่เนี่ยงาเสร็จตัวไปแล้วว่ะไม่อ่ะพาว่าโลอ่ะไม่ว่าโลอ่ะกูไม่รู้ไปตัวไม่รู้ตัวงาไล่งาแล้วฉายอ่ะไม่ไล่เนี่ยไปดิไม่ดีมาไม่ดีเนาะไม่อ่ะโหย่อเนนๆน่ะมึงเวรกะตอจะชุบกูไม่อยากชี้ชุบไปฉาเลยเว้ยเว้นนี่ก็ซ้ําเนาะไม่ไล่ไม่รู้กูซ้ํามาป่ะกูฟันซุซ้ํามาล่ะกูไม่ดูเองกูไม่ดูโลอีกมาสิวะดีอ่ะอ่ะเดี๋ยวเนาะไล่มาเลยเนาะ เฮ้ยท่านผู้ว่าการเมืองดูมาคุณแม่ไม่ใช่ป่ะโอเคฉันรู้อยู่เลยอ่ะต้องเรียนดีนะที่จะแต่งงานหัวปอดอ่ะกูไม่ดูดูอ่ะครับไอ้นี่มันจริงไว้สิเดี๋ยวเราตาวันที่ลูกตาปีดูนี่เนี่ยจะเรียนไปแล้วป่ะโอเคเดี๋ยวทุกอย่าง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 
ไปกองชนเอาไล่มามึงดิอะรู้เลยไดชอบีหลุดอ่ะเย็นนี่อ่ะบลูโชว์ละมามึงดิบ่อีดีเนี่ยเอาติดาเลยโตเลยไม่ใช่ครับโตเปลี่ยนดีเนี่ยเอาติดาบาจุเตียวไปชื่อครับอีโตเปลี่ยนบาจุโตเลยตาแล้วเปลี่ยน ဒီဝေးတရားလာကြတယ်အဆုရှင်လူကြီးများများတိကြတဲ့အတိုင်းကျွန်တော်သားကျွန်တော်တို့ကုမ္ပဏီဒီတက်အောင်မြင်တိုးတက်လာအောင်ဆောင်ရွက်ပေးနိုင်မယ့်အရေးချင်းအပြည့်အဝရှိတဲ့လူငယ်တယောက်ပါအဲဒါကြောင့်ကုမ္ပဏီမှာကျွန်တော်ပိုင်ဆိုင်တဲ့ရှယ်ယာတွေက20%ကိုကျွန်တော်သားကိုကျွန်တော်လွှဲပေးပြီးပါပြီကုမ္ပဏီရဲ့ဥပဒေအရရှယ်ယာ 15%အထက်ပိုင်ဆိုင်တဲ့သူဟာအလိုလျောက်ရိုက်တာအဖို့ဝင်ဖြစ်အတိမပြုပေးပါကောင်းကွက်မဲ့သူများရှိပါသေးလားခင်ဗျာတမီးမင်းစောအဲ့ဒါလေးအဲ့ကမှတော့ drinks တစ်ခုပါလို့ပါလိမ့်မယ်ပါ ကျွန်တော်သားကကောက်မှုပုံရှိပါလား ရှိပါ
်ပါဘူးတဘောလို့ပါခင်ဗျားသားပညာထူးမြွန်ပြီးသားလေကကျွန်တော်ဆရာမရှိပါဘူးခင်ဗျာဘာလို့လဲအောင်လို့တာပဲကျွန်တော်ဆရာမရှိဘူးခင်ဗျာကံွက်မဲ့သူမရှိဘူးဆိုရင်တော့ကျွန်တော်သားကိုဒီကုမ္ပဏီမှာ writer အဖွဲ့ဝင်ဖြစ်အတည်ပြုလိုက်ပါခင်ဗျာဆက်ထဲမှာပဲကျွန်တော်တာဝန်ယူထားတဲ့ managing director ယာလို့နေကျွန်တော်သားကိုပဲကျွန်တော်ပြောင်းပြောင်းပြလိုက်ပါပြီကျွန်တော်ကတော့ company မှာ board of director မှာ chairman အဖြစ်နဲ့ပဲကျွန်တော်ကကြီးကြပ်ဆောင်ရွက်သွားတော့မှာဖြစ်ပါတယ်ခင်ဗျာဖေဖေလုံးဝမတရားဘူးသမီးတော့ဘေးဖယ်လိုက်ဖေဖေသားတယောက်တည်းကိုမြောက်စားစိတ်တရားလုံးလုံးနဲ့ဖေဖေတကယ်ဆိုသမီးကဖေဖေရဲ့သမီးပါဖေဖေ company ရဲ့အရေးကြီးတဲ့နေရာမှာတာဝန်ယူနိုင်တဲ့အရေးကြီးသမီးမှာအပြည့်ရှိတယ်မဖြစ်နိုင်ဘူးသမီးဘယ်နည်းနဲ့မှမဖြစ်နိုင်ဘူးသမီးပညာတွေဘလောက်ပဲတော်တော်အရင်ချင်းတွေဘလောက်ပဲရှိရှိသမီးကမိန်းကလေးဖြစ်နေတဲ့အတွက်ဖေဖေအားမရဘူးဖေဖေအားမကိုးရင်ယောက်ျားလေးတွေနဲ့ရင်မောင်တန်းပြီးထက်ထက်မြက်မြက်လုံနိုင်လိမ့်မယ်လို့ကိုဖေဖေကမယုံကြည်ဘူးကွာသမီးကဘာလို့မလုံနိုင်လဲဟေးဦးသမီးဖေဖေဆက်ပြောဖေဖေကိုယ်တိုင်ကဖေဖေရဲ့စီးပွားရေးလုပ်ငန်းမှာဖေဖေကိုစားဥဆောင်ပြီးလုပ်မဲ့သူဟာဖေဖေရဲ့သွေးဖေဖေရဲ့သားထက်မြက်တဲ့ယောက်ျားလေးပဲဖြစ်ရမယ်လို့ဖေဖေကဆုံးဖြတ်ချက်ချပြီးသားသမီးရဲ့ဒီမျောလဲချက်ဒီရွယ်ချက်တွေကလည်းသမီးကိုမမွေးခင်ဟိုးကလေးကွာဖေဖေမှာရှိပြီးသားဒါတော့ဖေဖေတယူတန်ကြီးဆုံးဖြတ်တာပဲသမီးတော့မိန်းကလေးဖြစ်နေရတယ်ပဲဖေဖေအမွေလိုစက္ကမိုင်းမရှိတော့ဘူးလားခန္ဓာခွင့်နဲ့ဆုံးရှုံးရမှာလားဖေဖေသမီးတို့ကိုဒီကုမ္ပဏီရဲ့ရတဲ့ရလိုက်တဲ့ share တွေဖေဖေကခွဲပေးပြီပဲအဲ့ဒီအတွက်သမီးတို့ခန္ဓာခွင့်အပြည့်အဝရှေ့နေပြီလေသမီးတို့ကျွန်တော်အဲ့ဒီခန္ဓာခွင့်နဲ့မဟုတ်ဘူးဖေဖေရဲ့သမီးရဲ့အရေးချင်းတို့ဖေဖေယုံကြည်တာနေရာပေးတာပဲလို့ကျင်တာသမီးမတော့ဖေဖေယုံကြည်လားမျောလင့်တဲ့နဲ့ကျုပ်ကခဲ့ရတာလေသိနေရတဲ့ညာရောက်တော့ကောလောပလကားပဲဖေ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 သိရတဲ့တိလာဖေအစီဝေးလာတဲ့ရှာဦးလာတွေကိုလက်ချိုးစင်ခိုင်းတာအားလုံးအဆင်မပြေဖြစ်နေပြီ။အဲကမှစောင့်နေကြတယ်။အေးတားအဲကံထားလိုက်ကွာ။ဖေခဏနေလာခင်မ။ဟုတ်။啊အကြည့်ပြီးသားမေးပေးရကြနည်းနည်းလေးပဲကွာငါအမြင်ကလို့တိုင်တာကွာဟာအမြင်ကလို့အာဟာဖာကြီးရေရတိမ်သွားတယ်ပတ်စံအာမင်းပြစ်ကွာမယောရင်မင်းဟောတတ်တယ်ကွာဟာအာဖာကြီးရေရတော့ဝိုင်းလုံးတိမ်သွားတယ်ပတ်စံမင်းယောมีอยู่ครับอ่ะ
ပတ်စံပြန်ပေးမင်းသားကိုပြတ်တယ်ရှာဘုံတို့ဆိုင်ကွာအန်တီတို့သားမီးယာကျမတို့မိသားစုကိုကန့်ထုတ်ပြီးဒီကော်မတီရောပိုင်းစည်းမုတ်ကြက်နေတာပဲအဲ့လောက်တော့လောဘကြီးနေလဲယူလိုက်အဲ့ဒီမှာကျမတို့ပြပြခွဲပေးရရှေ့ရလက်မတည်အကောင်ယူလိုက်မဟုတ်ပါဘူးသမီးရေမဟုတ်ပါဘူးသမီးဖေဖေကသူ့စိတ်ကူးနဲ့သူ့အစီအစဉ်နဲ့သူလှုပ်နေတာပါအန်တီဘာမှမသိရပါဘူးသမီးရဲ့အန်တီကိုအထင်မလွဲပါနဲ့အဲ့ဒီလိုပဲပြောတော့မှာပေါ့ခုချိန်ကျမှအန်တီအဲ့ဒီလိုပဲပြောတော့မှာပေါ့အန်တီကစိတ်မော်ရောက်နေပြီပထမမမေလက်ထက်နဲ့ဖေဖေကိုအန်တီလှုပ်လေဒုတိယအန်တီတောင်းကျမတို့တဲ့ဖေဖေပို့ချက်အန်တီလှုပ်တယ်နောက်ဆုံးကြတော့ကျမတို့မိသားစုပိုင်းနဲ့စီပွားရေးလုပ်ငန်းနဲ့အလုံးအတေအပိုင်သေးတယ်ဆင်းနေပါပဲမင်းဆိုသမီးထင်တာတွေတခုမှမဟုတ်ပါဘူးကုမ္ပဏီမှာသားရဲ့နေရာကိုသမီးတာဝန်ယူခြင်းနဲ့ဆိုရင်အတေသမီးဖေဖေကိုရအောင်ပြောပြမှာပေါ့မလိုပါဘူးကျမကိုပြပြယုံကြည်စိတ်ချတော့အားကိုးတာတာဝန်ပေးတာဝယ်လို့တင်တာအန်တီပြောပြမှရမယ်ဆိုရင်ကျမတတ်ထားတဲ့ပညာရယ်ယူထားတဲ့ဘွယ်လက်မှတ်တွေအကောင်လုံးမီးရှို့ပြစ်လိုက်မယ်အဖေဆိုတာသမီးကိုပို့ချစ်တယ်လို့ကြားမှုလေအခုတော့တခြားစီပဲဖေသမီးကိုရှိတယ်လို့ထင်ရလားမသိဘူးကျမမှာတော့လေဖေကျမအားကိုးလားယုံကြည်လားမျှော်လင့်လိုက်ရကြိုးစားလိုက်ရအခုတော့လက်ကားပဲဖေကကျမတို့ချစ်မှမချစ်ပဲဖေနဲ့မှကျမတို့မရှိတော့ဘူးဆိုမှအဖေမွေဒီရှေ့ရလက်မတည်ဘာမှမလိုတော့ပါဘူးအန်တီတို့ပဲယူလိုက်ပါတော့သမီးမေတော့ပါလေရှင်ဦးဒီကိုခဏခဏမလာပါနဲ့လို့ကျမအတန်နဲ့တောင်းပန်ထားရတာနဲ့ရှင်ရှင်သိပ်အတင်ရဲ့။ဘာနဲ့သူ့ဖြစ်တွေ့ရှင်ဟောကျမကဒုက္ခရောက်သွားလိမ့်မရှင်ဘာအောင်မင်းနေလေ။ဟေးကျမဒုက္ခရောက်တာအရင်ကြည့်ပါဦး။ကျုပ်ဒုက္ခရောက်လို့လေကျုပ်ကဂရုကိုမဆိုင်တာ။အခုကကျုပ်သားဒုက္ခရောက်မှဆိုလို့ကျုပ်လာတာ။ဟောကျမသားဘာဖြစ်လို့ဒုက္ခရောက်မှာလဲ။ကျုပ်စီကသက်ဆိုင်ရမယ်လူတွေကသူတို့ပတ်စံပြန်ပြီးရင်းနဲ့ကျုပ်သားကိုပြဿနာရှာမယ်အဲ့ဒါစိတ်ပူလားအဲ့ဒါစိတ်ပူလားအဲ့ဒါစိတ်ပူလို့ကျုပ်ခမျက်စီလာတာဟာကျူရှင်ဟာလေးညံနီညံနဲ့အမျိုးမျိုးထုတ်ပြီးကျမစီကနေနီးအမျိုးမျိုးသုံးပြီးပတ်စံကိုတောင်းနေတော့တာပဲလားဟင်ခမျက်လေးကအရေးတွေမှာအုံတော့စားနေတယ်ဘာမှလာစရာအကြောင်းမရှိဘူးပြဿနာမရှိပဲနဲ့ကူအရေးကြီးတယ်ဒီကောင်ကြီးကတကယ်လို့မဲ့ကောင်တော်သူတို့ပတ်စံမရရင်ပေါ့ပြဿနာရှာမဲတဲ့ဒီမှာတရားဥဒ္ဒရာလေးတော်ပါတော့တော်ပါတော့ရှင်ပြောတာတွေလည်းကျမလုံးဝမရှုံမရှုံတော့ကျမချို့ကျမအပြက်ပြောလိုက်မယ်နော်တစ်ခါတည်းအပြက်ပြောလိုက်မယ်ရှင်အဲ့ဒီလူတွေကိုလည်းငွေပြန်ယော်လို့ရအောင်ရှင်တသက်လုံးရင်းနှီးလောက်ကန်စားတော့လို့လည်းရအောင်ရှင်ကျမဝေစေသိဆယ်သိန်းတော့တစ်ခါတည်းအပြက်ပေးလိုက်မယ်ရှင်အဲ့ဒီစေတဲ့ယူပြီကျမအိမ်ကဘတော့မှမလာပါနဲ့တော့ကျမတို့မိသားစုလည်းဒုက္ခရအောင်လည်းမလုပ်ပါတော့ကျမတို့ဆက်ဆံရအောင်လေဆက်မပြောလားလေဘာထဲသေးလဲကျောင်းသားကိုခမည်းတော်ဆယ်ရင်းနဲ့ကျုပ်ကရောင်းအောင်မယ်ဟုတ်လားခမည်းဆယ်ရင်းနဲ့ဝယ်မယ်ကြီးလို့လား
အလူကျောက်သားလူရုပ်ကိုကြည့်ကိုသားအရင်မဟုတ်တာနဲ့စိတ်ကိုမပူဘူးကျောက်သားအတွက်ကျောက်စိတ်ဘူးလို့ဘယ်ရှားမှမသိဘူးဒီပဆံအဲ့ဒါကြောင့်လာတာရှင်အဲ့လိုမပြောနဲ့ကိုပါသူရှင်အဲ့ဒီလိုမပြောနဲ့ကျမသားကိုကျမဝင်းနဲ့လွယ်မမွေးထားပါမယ်တာလူဖြစ်စားတဲ့ကျမမွေးလာခဲ့တာကျမကျွေးမွေးစောင့်ရှောက်လာခဲ့တာตาเย็นแค่ดอกตันยอดนี่ชื่อเช่นน้าแหละตบอปฮาเมดิยีเดมาตาโฉิดิอฉิดิเปลี่ยนหมดไปนี่เค้าเบลูมาไม่ไหนๆกูจุ๊บตาโฉิดิอฉิกูเค้าไม่รู้เบลูมาเปลี่ยนไว้หมดไม่เอานั้นกูไหนมาหมดบ้าเปียวๆบ้าอยู่แหละจุ๊บอ่ะตู้อ่ะเพยยินฮัลโหลนี่น่ะนี่งาออกมายีจิกะเกษตรกูชื่อล่ะนี่ชื่อดำเนี่ยหาอยู่ลาเกษตรมาอ่าเนี่ยแหละစောစီးရကြုံပြောကွာ။အမှအလုတ်ကိစ္စတွေအများကြီးပဲ။အဖိုးကြီးကိန်းလာ။ငါမအောင်ဆိုပါတော့။လုတ်တွေသိရှုံနေပါလား။ဟာရကိစ္စမရှိဘူး။ဒါပဲ။ဟယ်လို။ဘေးတော့။ဘေးတော့ဘာမှမမြင်ထောတော့မမမြင်ချမမြင်လို့ထောတော့ဆော့တက်သွားတယ်ဥပကျွေးနေတော့တော့ဟုတ်ပါဘူးတမီးရဲ့ဟာဥပကျွေးကျမကိုရင်တွေ့လိုက်ပါရဲ့ထောတော့မမညာမလဲဥပကျွေးအိမ်လာဟုတ်ကဘာမှပြောမနေကျမမင်းမင်းဟိုတင်းမင်းထွန်းကဥပကျွေးသားဟောတမအားထောတော့သိရမလားအော်မဟုတ်ပါဘူးတမီးဟိုအဲ့ဒါတွေထောတော့မသိဘူးတမီးရဲ့ဟိုထောတော့ကိစ္စလေးရှိလို့တွားလိုက်ဝင်နော်တမီးနော်ထောတော့ငါတမီးသိရိုင်းနေကွာတမီးတို့ဒီကုမ္ပဏီမှာအရေးကြီးတဲ့နေရာမပေးမိတာဖြစ်ဖြစ်သိကံကောင်းတယ်အဲ့ဒါလိုစိတ်တက်မျိုးအဲ့ဒါလိုဆက်ဆိုင်မျိုးနဲ့ဘယ်သူမှလေးလာမှာမဟုတ်ဘူးပြောရတယ်ကိုထုံးလေးကလေးစိတ်ညစ်နေပါမယ်တခါတလေစိတ်ခံမသိဘူးပြောမိတာဖြစ်မှာပေါ့ဟုတ်တယ်ကျမကလေးမဟုတ်ဘူးလေဆိုနင်ဆုံးမနေတဲ့ကြာရိုက်လာတယ်နင်လူကြီးကိုစော်တာကများလာပြီနော်အခုချက်ချင်းအန်ဒီကတောင်းပါလေစမိပါစေကိုထွန်းရယ်သူစိတ်ချင်းကြက်နေပါမယ်ပြောပါနဲ့တော့ရပါမယ်မရဘူးလက်မင်းဘာတခွမှဝယ်မပြောနဲ့ဘာသမီးကိုငါဆုံးမနေရလေဆိုအခုချက်ချင်းအန်ဒီလက်ကိုတောင်းပါလေစတောင်းပါလေစပြောလို့မကြောက်တော့တောင်းပါလေThank you.
lại ngay nè. จ้าเนี่ยเอาได้หมดมีบัวงาหลุบ่ผิดไปสิเนี่ยมีดอเล่เล่วีหลุอีหยังเนี่ยก็มีบัวชื่อชมโตเด้อะล่ะเฮ้ยเฮ้ยบ่าดิพี่เบ้อฮะถ้าเมนูเบลูโลก็คันนี้หรอเนี่ยเมกูนี่ท่องนี่แหละเมอุลิเมเนี่ยเมกูเนี่ยบ้ามาเย็บบ่าหมอเอ๊ะจม้าเมยล่ะพี่บ่เส้นล่ะเฮาเด้ออุลิกูเมยล่ะจิไล่ฮ้าบ่าพี่อ่ะเมียบ่าเมมาไอ้แต่ปုံเนี่ยอ่ะเต็มเม้นท้นเนี่ยอุลิเนี่ยบ่ละปัดตัดตาเลยหึ ไอ้เนี่ยมันมีมูเลยดอเลเลวีรู้อีมาเนี่ยดอเลเลวีรู้เบลุปัดตะอุลิเมโกเนี่ยเปลี่ยนท่องนี่แหละจม้าเมียล่ะพี่ไอ้ติเมท้องเนี่ยอุลิเนี่ยเบลุปัดตะล่ะจม้าตีจังอือเปล่าหรอพี่เปล่าหรอไม่เปล่าดาดิอ่ะแต่รู้กิษาพี่อ่าอุลิกูใช่จะมาบ้ามาได้ช่วยเลิกนี่แน่เนาะไอ้ติเมท้องหาอุติมองท้องดอเลเลวีรู้เนี่ยตาอิญไม่หอบกู อุบาจูဆိုတော့อุลิရဲ့ตาဆိုတာတော့จม้าติดทาไปพี่ฮ่าทําไมอะไรไม่ตีนี่มาบาลุถะลาเมนน่ะเนี่ยงาบาถะไปบ่หมอเตยอุลิไอ้ติเมท้องอ่ะอุติมองท้องเนี่ยดอเลเลวีรู้สิบลุยกดอล่ะเลยไอ้เกษาอุติมองท้องตีปี้ดาล่ะไม่ตีอ่ะเตยล่ะဆိုတာပဲอ่าบาดิแล้วกว่าเมน่ะบาใส่นูเลยเมน่ะบาลุดาดิตีจินเนี่ยล่ะเลยเนาะอุติมองท้องเนี่ยตะมี้ยิเมซ้อဆိုတာจม้าပဲ ရှင်းနေနော်အဲ့လောက်စလုံးလောက်ပါနော်တော်လဲလဲဝေရဒီအကြောင်းကြီးဘယ်သူမှမပြောဘူးငါ့ကိုပိတ်ထားငါပြောလို့မဖြစ်ငါပတ်စံလူတိုင်းလူတိုင်းသူ့စီမှာသွားသွားယူနေတယ်သူ့မျက်နှာမှာထောက်ငါပြောလို့မဖြစ်ဖြစ်ဘူးဦးလေးကိုသူပေးရမွေရမဖြစ်တော့ပါဘူးဒီမှာအဲ့ဒီမိမရရလေ อุลิยะตาคูโลลงไปจม้าเปเปไปเนี่ยซี้เต็งองค์ตาเต็งมองมาต่อไปซี้บ่จั่นนี่ล่ะရှင်อุลิเนี่ยอุลิตาเอาไปกันทุบเป็ดมาเนี่ยนี่เนี่ยเนี่ยดิต้มมีอเป็ดชิ้นชิ้นเปียวมาอุลิอ่ะอ่าไอ้หลอกที่ดอซูยอมไม่ผิดไหนมาอูไม่ผิดไหนไม่บาชอบเปียวน่ะแหละผิดไหนมาเลยอุลิอ่ะแกมาจม้าเอาเปียวซะมาอะไรเลยอ่าเปียวซะสิอ่ะเปียวเต็มเม้นท้องโหเผ็ดตาอะยิ้มมาซะบี ดอเลเลวีอ่ะจม้าเปียวอยู่ตึงแกมาเว้ยหมอล่ะอ้ายบ้าๆง่าบ้าล่ะสุซ้วยเนี่ยแหละง่าไม่ติดอูง่าติได้เฉยมาอ้าลงอ่ะล้นกုံมีอุลิเลอุลิตาอยู่ยาวแกมาหมอล่ะเป้แกมาหมอล่ะอ่างาเดไม่ติดตะไล่เนี่ยกูตามีบดุว่ายาวซ้ํามาเลยไอ้ยาวซ้ําทําไมง่ามาป่าวูง่าติได้เฉยมาอ้าลงอ่ะล้นกုံมีง่ากระเลี่ยวเปลี่ยนจ้องลงไม่อยากรู้ลွတ်ท้าไล่ตา อ้าวดาเนี่ยกูบลูเนี่ยเพี้ยกกันน่ะบ่เป็นดิมเลยอ้าวกูเลยไม่มาไม่ชิวมาชิวซะล่ะก้วยตัวอ่ะอ่าเมี้ยเนี่ยแต่ถูบาล่ะไม่ชิวซะเตยตาบ่เปล่าล่ะงาตาอูเมี้ยซะเตยตัวล่ะอ่าเป็นเนี่ยล่ะเมี้ยอุ๋นี่เหอะจม้าบ่าดอยังอยู่เยจิโหลบ่าจม้าบ่เปล่าเปล่าทําน้อตะเกษาดิโหจม้าตีจินโหลบ่าน้องเลยจม้าบ่เปล่าเปล่าบ่าอุ๋นี่เหอะ จะมาเอาเปล่าๆวะอุลิเอจะมาพอจะตะเกียวอี้จิโหลวะจะมาทําไม่มาน้องเลยเนาะเออตัวนี้เนนูอภิรีมาเนนี่เนี่ยตัวตัวอ๋อนี่เอ้ยไอ้บอยงารู้อยากกว่าเนี่ยเอองาตาย่าล่ะพี่สงงาอลุไม่รู้ก็ไม่ผิดหรอกดีกองย่าล่ะแล้วฉิงงาอลุดูสะเลยจ้ะเอองารู้รู้พี่สงงาตัวงาอัดชาเลยอันนี้เรางาตู้อัดชาเลยงาอลุตัวอลุเตนี่มันปฏิญาณเต็มมันท่องจ้าตัวเลยค่ะหึอุลิท่องจ้าตัวน่ะเนี่ย ไอ้เกลียบลุบิโลดีอยู่ยอกอ่าตีดลอกกันอ๋อแลมวยน่ะนี่กูก็นี่จ้ะกูอ่ะนี่แหละลูกอ่ะปอล่ะเปียมีกว่ากูนางงามอ่ะกูก็ตั้วอย่างเลยโหตัวนี่ไม่เอาโหกูก็เบ้ตั้วจ้ะมาเลยกว่าขึ้นไหนไม่สิรู้ชิงแลอนาคตจะเฉยลงนี้จ้ะน่ะพอดีแลเยพอดีใบเนี่ยกูตาลี กูสิปูลงเลยแต่ว่าเบ้มาบัวจ้ะกูถั่วเลยแม่ใบเนี่ยมีเนี่ยตาเลยสอกูถั่วไม่รู้ดิโหตีล่ะบ่เนี่ยปรมาตะก็เลยบ่ชิ้นผิดตัวตาเลยแม่พี่ล่ะเออดีคํามวยมาตาเลยแม่ผิดมาตีจักมาแน่ๆกูเลยแม่มวยยังไม่ตายไม่ยอมเปลี่ยนมาได้บ้ามาอ้างเลยจ้ะดีกูมันต้องยื้อใส่ไปแน่ๆลงมันเป็ดซี้ว่ะไม่ที่ไข่ไปซินะ
ကိုသားလေးမွေးပြပါတော့လေနော်ငါတို့ဆိုလို့ရှိရင်ကိုရဲ့စီဝိုင်းလုပ်ငန်းတွေမှာကိုကိုစားဥဆောင်မဲ့ကိုမျိုးဆက်ကကိုသားပဲဖြစ်ရမယ်လေအဲ့ဒီကိုဝင်ကဘာလေးမွေးလဲဘာလေးမှမွေးแกจ๋าตัวเลยแหละไอ้มาตัวตรงอ่ะชี้ပြီးတော့ထိုးထည့်တာငါသားကိုဥတင်မောင်ဖုံးရဲ့သားဆိုပြီးတော့ဟင်းဘာသူစုံစမ်းနေတဲ့ငါလည်းပြန်မလာတာကြားတယ်ပေါ့ไอ้มาငါထောင်ကြသွားတယ်အဲထောင်ကြတာနှစ်ကတော်တော်ကြာမယ်ဆိုဒီကလေးကိုသူတာဝန်မယူချင်တာနဲ့ဒေါ်လဲလဲဝရဲ့အခက်ခဲကိုငါသားထိုးထည့်ပြီးဖြည့်ရှင်းလိုက်ကွဲတော့ဟေးသူသားဖားရှင်ဝဲဘာမမေခဲဘာရေလျှောက်ပြောနေရလဲမမေခဲမဟုတ်တိုင်းလှုပ်ကြံပြောနေနဲ့ညာမဖြစ်နိုင်ဘူးညာမဖြစ်နိုင်ဘူးကျွန်တော်မယုံဘူးညာဘာသာဘာဖြစ်တာလဲဘာသာဘာဖြစ်တာကျိုးသားမသားရဲ့ဘယ်လိုစိတ်ကူလို့မင်းလဲဘာဖြစ်တာလဲဟမ်ပြေလို့တိုင်းမဟုတ်ဘူးလေ။ဟာ။ဟာကွာ။အတင်းနဲ့ရှိတာကွာ။ဟောအဲ့ဒါဘယ်သူကပြောတာ။ဘယ်သူပြောတာလဲ။စောတော့ဘုဆက်တာဘယ်သူပြောတာ။ဘယ်သူပုံဆက်တာလဲတားအောင်ဘယ်သူပုံဆက်တာလဲ။ဆင်းမေးဆက်တာ။ဟာဒီကောင်မလေးကွာ။ပြက်ကနာကိုရှာလေ။ဒါနဲ့တသက်မတားလို့ဖြစ်တာ။ตาโหเนียไปดาไม่เจนแล้วตูใส่นอกแช่เพี้ยงจ้ําพาพี่นี่ชั่วเดียวတော့မဟုတ်လားလုံးဝမဟုတ်ဘူးเปเป้ตะมิပြောရအားလုံးအမှန်နေပြီပဲเปเป้ဒါတွေဘာမှမသိသေးပါဘူးဒေါ်လက်လက်ဝေးရเปเป้ကိုလိန်ညာပြီးအယုံသွင်းထားတာတင်မင်းထွားเปเป้ตาအရင်မဟုတ်ဘူးเปเป้ရဲ့ဟာเปเป้ตาအရင်မဟုတ်လို့ဘယ်သူตาဖြစ်เปเป้မိမမွေးတာเปเป้ตาเปเป้ตาအရင်ပေါ့ကွာမဟုတ်ဘူးဒေါ်လက်လက်ဝေးမှာเปเป้နဲ့ညာရဲ့ကိုဝေးเปเป้นายงาญ้าตั๋วเนี่ยเป็ดจ๋าตั๋วเลยอ่ะหาเดี๋ยวเปเป้ตีหลุล่ะเปเป้นายงาญ้าอ่ะเปลี่ยนยอมมาลากินมาเว้ยไอ้อุบะจูโซเลยลูกเนี่ยคลิ้วอยู่ปิเปเป้ตามมาหลุดท่าล่ะไอ้คลิ้วอ่ะติ๋มเม้ทุ่มแม่เปเป้ตะเมียบะหลุดตีอ่ะด่าเนี่ยบะตูอ่ะပြောอ่ะแหละไอ้อุบะจูโซเนี่ยดอตองเนี่ย200ปอนด์มีหลุดท่าล่ะเปเป้ไม่ยอมตรอกเมจิบ่ห่มบ่ล่ะตะเมียตะเมียပြောอ่ะเนี่ยไม่ยอมနိုင်เสียပဲလေဖေဖေပေါ်မှာအဲ့လောက်ကြီးတီရှုပ်ဝဲနိုင်မှာမလားသမီးရေမမေဖေဖေဖေအဲ့လောက်တော့မယုံဘူးဆိုရင်အဲ့ဒီဥပကျူးဆိုတဲ့လူကိုသမီးကိုယ်တိုင်ဖေဖေစီခေါ်လာပြမယ်မမေပြောတဲ့လူလိန်ထောင်ထွက်ဥပကျူးဆိုတဲ့လူရဲ့သားလားဟင်ပြောတယ်မမေဖေရဲ့သားတည်ကျင်လို့ပါသားတည်ကျင်လို့ပါကိုလည်းတည်ကျင်တယ်လေကွာကိုလိုသားရင်မဟုတ်ဘူးဆိုရယ်တကယ်လားကို့မနိုင်ပြောသားမှလဲရယ်ပြောသားမှလဲရယ်တားကိုလိုသားရင်မဟုတ်ဘူးလားလက်ကိုယ်တိုင်မွေးတဲ့သားမဟုတ်ဘူးလားလဲရယ်ပြောသားမှပြောသားမှပေါ့တော်တော့တော်တော့ဘယ်ပါလဲအာဒီကိစ္စရအားလုံးဒေါ်တုံလည်းတည်တယ်ဆိုလက်အဲ့ဒါဟုတ်လားဟမ်သူ့ဆောင်မပေါ်ပြောပါမေမေတားရင်ဘူးလို့လို့ပါတားအောင်ဖြစ်မယ်လေပြောစမ်းပါမေမေတားမေမေတားမဟုတ်ဘူးလားမေမေဘူးရဲ့တားရင်မဟုတ်ဘူးလားဟမ်တားရင်တားရင်မေမေတားပါတားမေမေတားပါတော်မေမေမခွဲနိုင်ဘူးဘသူမှလည်းမပေးနိုင်ဘူးဒါဘသူသားမမဟုတ်မေမေသားမသားရဲ့မေမေသားမဒါပြန်ဘတ်ကျူးဆိုတဲ့ကောင်ကဘသူလဲလက်မသိဘူးကိုတော်လက်မသိဘူးမသိဘူးအဲ့လူကိုလက်မသိပါဘူးဒါဆိုရင်မင်းစွာဒီကိစ္စတွေဘာဖြစ်လို့ तू ကအခိုင်အမာပြောနေရတာလဲကိုမယုံဘူးဆိုလို့ရှိရင် तू ကအဲ့ဘတ်ကျူးဆိုတဲ့ကောင်ဒီကိုခေါ်လာပြမယ်တဲ့ရှင်ငါလိုက်လို့မဖြစ်ဘူးတင်နေဟာပြဿနာကြီးလောက်ရှောက်လို့နေဘာကြီးရှောက်လို့နေလဲဟာပြဿနာကြီးတက်ကုန်မနော်
ที่พี่สนั่นเชี่ยงจะมาเล่าหนิล่ะฟังรู้ละที่แกใครอารมณ์ที่ที่เจ้าจะพี่พี่ตีตัวจีพี่พี่ตีเช่าตัวเลยไหมพี่พี่ตีถอดตาจีตัวมาตุ้ยสีเป็นองศาเดียวยังมาเข้าจิตใจนี่เนี่ยไปที่หัวเจนี่เลยสบิโอถอดเล่เล่หัวอุลิตาโอทำในอย่างพี่พี่เล่าเปล่าไอ้เราที่เราซื้อว่าลุงเหม็นเชี่ยมาหาเนี่ยแหละบุรีเบี้ยวนี่จะมาพี่จังจะมาตีอะบ่ตุ้ยสีส่วนจะแกเล่ามาอุลิอะแกวะกูเชื่อมาอุลิโกรันพี่พี่ตัวจังแมนบิโออุลิตาเปียนขอร์กังตรงไหมเอ๊ะมาเล่นฮัตดาวน์นะเปียนขอจีนี่ละแทนที่ว่าเปียนเชี่ยบังงาหูยอดหรือบาบิโออยู่ของาตินไปล้วยล้วยเลยดีกิจการอารมณ์ดูเล่นๆวิดีโอที่เจนซีอาวะฉันเอาลูกตาพาบ้ามันดีกว่าสิเนี่ยดีกิจการไม่เล่นจิ๋วเอ้ยเอาล่ะวะงาเล่นจะเกี่ยวบ้ามันดีตุลวาตุลูกจ้าขมย่าตีเลยได้อันมันได้เจอสามจ้าฉันนอนไหนงานยาตัวนี้เฉยนะเล็กคลีบจะจ่ายสิวะพูดละพอจู้สุดเลยท้าวจ้าเนี่ยรู้ตุคลีกูขมย่าก็เล็กสีกูยูลาบีเลยสิวะอันมันไม่ละไม่ได้ที่โอจิพี่โอซามาเฮ้ยทำไมไม่ซอปดูเลยปดูเลยดีหรือปดูเลยว่าพี่อะไรติเมทองเนี่ยอภัยยิ้มอุบาจูบาลูกโอ้ขมย่าก็ตาหูจ้องพี่อยู่เลสิมางวยลาลาညစ်နေတယ်လို့ဆိုတော့ခမားပေါ့ဟုတ်ဟုတ်ကျွန်တော်ငွေညစ်တာပဲကျွန်တော်ပတ်စံတာတောင်းကျွန်တော်ထောင်ရထွက်တော့ကျွန်တော်သားကိုကျွန်တော်ပြန်ခေါ်တယ်ခင်ဗျမိမပြန်ခေါ်ပါလေသူစီမထားတာလေဘလို့တော့ငွေသူစီမလာပါလို့ပြောလို့ကျွန်တော်လာကျွန်တော်သားလည်းကျွန်တော်နဲ့ဒူနေဒုက္ခရောက်မှာကျွန်တော်ဒီမှာထားကျွန်တော်ငွေလာညစ်တာကိုခမားမိမပေးလို့ကျုပ်ကလာလာရှိတော်တော့လက်ဒီမှာပြောနေပြီသူပြောနေတာအမှန်တိုင်းမလားပြောစမ်းမှာပြောစမ်းမှာဒီလူလာလိမ့်နေတာဆိုရင်အသေးဖြစ်မှုနဲ့အခုချက်ချက်ထောင်းပြောနေပေါ့ပြောစမ်းမှာပြောစမ်းမှာကဲခုချိန်ကျမှစက်ပြီးလိမ့်ဖို့ကြိုးစားနေကြပါလေတော့ဖေဖေကိုမှန်တိုင်းပြောပြလိုက်ကြစမ်းမှာดูกับเบียจะมาไม่เอากูแอนดี้ติมิ้นชงเพเพตาเจมาตัวอีอาล่องยงตัวมีเล่ตาแกละเล่นนี่ละแอนดี้ดูกับเบียแอนดี้ยิ่งเสร็จไรต่อเล่ยิ่งเสร็จไรต่อพ่อเมื่อกูประมาณตะเชิงลงเนี่ยป้องยาตัวอายุลูกแค่ไหนกว่าเมื่อตีไม่แม่นะเมื่อไอ้ตัวลูกเล่นได้ด้วยကိုကြီးမဘလို့ဒီတိခိုက်သွားတယ်မတ်တယ်ပုံပတ်ဝင်းချင်သူ့အတိုင်းမှာကိုမျက်နှာဘလို့လုံးပြီးပြရမလဲကွာမင်းတိတ်မိုက်ကြီးတော့ဘယ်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 လောက်ရှိကိုပြောပါလေကျွန်တော်တောင်းပါပါလေဘယ်ဘယ်ကျွန်တော်ဖေဖေတားရင်မဟုတ်လို့ဖေဖေရှက်တယ်တိတ်ခါကြရဆိုရင်ကျွန်တော်ဒီရက်ဖြတ်သွားပေးပါမယ်ကျွန်တော်ဒီရက်မหนีတော့ပါဘူးตามาตัวครับเนี่ยมาตัวตายตามไปด้วยคุยได้มั้งมาตัวเนี่ยถ้าถ้ามีซ้องผัดอ่ะมันเนี่ยนี่อะไรดิดูตาผัดดูนี่จ้องตาจ้องเปียกบ่เนาะเนี่ยๆกูก็จ้องขนาดตาก็ดูขอบ้างเลยอ่ะจ้องไม่ทันไหนครับบาเลยจ้องตาจ้องกูล่ะบาดิจ้องไม่ทันไหนมุอะคู่เฉยมาตายิห่มติพิเศษไม่ห่มติพิเศษถ้าอาจารย์หมดหรอฮะดีกรณีเนี่ยจ้องเป้ามาซะงี้ไงเลยจ้องตาอีหลออุดุณีลาล่ะจุกตาเส้นผิดนี่อย่ามาคว้านน่ะไม่คว้านได้ไม่จุกได้ไม่จุกแล้วไปคว้านน่ะไม่อยากอ่ะจุกตาจุกจะมาต้องมาเลยคุณมาจุกแล้วจุกจะมาต้องมามาเลยไม่มีตาครับกันไม่รู้อยู่จุกไม่รู้จุกตาให้จุกขอมาจุกตาจุกตาเลยทําไมเนี่ยทําไมเนี่ยบาด้วยมาไปจําไม่รู้ขยาก็จุกมาก้มจิ๊ดจังกูไม่รู้เนี่ยใครไม่จุกอะไรกูจุกตาตามาตัวตัวซะเนี่ยจุกลงไปมาเลยคุณน้องคุณน้องตา Yeah.
သမီးကိုမိမိအခြားလူတွေမဟုတ်ဘူးအခုတော့ဖေဖေပါစိတ်ဆင်းရရပြီစိတ်ညစ်ရပြီဘာအကျိုးရှိလဲဘလို့အတွက်အကျိုးရှိလဲကြောက်စက်မအောင်မေတော်ရဲ့တော်ကြပါတော့ဟာတော်ကြပါတော့နောက်ဆုံးကြတော့ငါအပြစ်တည်ပြီပဲငါစေနာနဲ့လောက်တာအလုံးငါပဲဝိုင်းအပြစ်တင်နေကြတာပဲကိုမင်းစိကျွန်တော်ရဲ့လက်ရှိအခြေအနေကိုခင်ဗျားသိရတယ်နော်ကျွန်တော်ကအခု Honda နဲ့ Uni Asia Motor Company မှာ Managing Director ပါတော့ငါသဘောပေါက်ပါတယ်ကွာမင်းမယာတူးမရှိပါနဲ့မင်းတတ်ထားတဲ့ပညာတွေအတွေ့အကြုံတွေအများကြီးရှိတာပဲမင်းဖားသားကြီးမပါပဲမင်းတယောက်တည်းလှုပ်ရှားလို့ရပါတယ်မင်းပါလို့ချင်အေးရဟိုကျွန်တော်ကတယောက်တည်းဖြစ်သွားတယ်အတိုင်းဝိုင်းအချိန်မှမရှိဘဲနဲ့ခင်ဗျားကျွန်တော်နဲ့လက်တွေ့ပြီးအရေးလုံးချင်မှမလားဟာဘာလို့မလုံးချင်ရမှာလဲကွာငါမင်းရဲ့အရေးချင်းကိုယုံပြီးသားကဲပုံမလင်းလင်းပြောစမ်းမှတင်မင်းထုံးအောင်ဘာလုံးချင်ကျွန်တော်လောလောဆယ်နားလိုက်တာခင်ဗျားကြောက်ပဲရှိသေးတယ်။အဲ့တော့ကျွန်တော်ဘဝလက်ကြည့်လို့ကျခင်ဗျားနဲ့အလုပ်ကွင်းလို့ရှိတယ်။ကျွန်တော်စီမံကောင်းသောစိတ်နဲ့လောလောပြီးဆုထားရမယ်ရှိတယ်။အဲ့တော့ခင်ဗျားကျွန်တော်နဲ့တွဲလို့လို့ရမယ်လို့လူရှာလိုက်ပြန်။ဒီမင်းတို့ဘယ်ကောင်နဲ့တွေ့ပြီ။ဒီကောင်ဘာမှဆင်းရဲငွေတွေကိုအားလုံးသိမ်းဖို့အစီအုံလာပြီမင်းကပါမေးတူတွေနဲ့တွင်ရိုက်ဖို့စောင့်နေတာအာခင်ဗျာဒီနေ့ဒါအစီအစဉ်ပါလေဆိုတော့ငါ့အတွက်ပုံနေသမ်းမှလည်းကွာမင်းဘက်ကလာပိုင်အောင်လုပ်တာဟာဒီတားပဲဟင်ခင်ဗျာဘယ်လိုလဲဘာလို့ကြောက်ကြရဲရောက်အရေးမကြီးတယ်မမင်းနဲ့ကွာမင်းကတယ်လီဖုန်းဆက်ပြီးတော့မင်းတို့အစီအစဉ်ကိုဆက်မလုပ်နဲ့ဖြက်လိုက်မင်းလည်းစိုင်ထဲမှာစကားပြောနေငါ့သားလွယ်လိုက်တာဦးလေးဟာဦးလေးသားဆိုရင်လည်းဦးလေးသားကိုဦးလေးသွားပြောလိုက်ကျွန်တော်နဲ့အတူတူလှုပ်ဆက်မလုပ်ပါနဲ့လို့ကဲဆင်းမာတော့ဦးလေးဟာတော်ကြရဲစခန်းမှာအလုပ်တွေရှုပ်ကုန်ပါအောင်မင်းကငါတားထားပြီနော်စောစောကပြောတဲ့အစီအစဉ်ကိုမင်းဆက်မလုပ်ဘူးဦးလေးသားကိုသွားပြောဆိုကျွန်တော်ကဦးလေးနဲ့အလုပ်လုပ်မှာမဟုတ်ဘူးဦးလေးသားနဲ့အလုပ်လုပ်ကဲဆင်းပါတော့ဦးလေးဟာဟဲ့ကိုတမန်တော်ကျွန်တော်ပြောထားပဲဗျာခင်ဗျားမှာယောဂထွေထူးထူးဘာမှမရှိဘူးလောလောဆယ်တော့စိတ်ဆင်းရဲစရာတွေဘာမှကျိုးရမနေစိတ်ပေါ်လို့အနိုင်နော်ဟုတ်ကဲ့ကျွန်တော်ဖတ်ပြပါဟုတ်ကျေးဇူးတင်ပါဖေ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 ရေကိုသားရင်လည်းမဟုတ်ပဲနဲ့ဖြစ်လို့လောက်တော့စိတ်ထိခိုက်နေရတာလေသူတန်းနဲ့သူကန်သွားပါစေပေါ့တိတ်ပြီးတန်ရုံးစင်ထားမနေပါနဲ့ဖေဖေရေမင်းစောတမီးရဲ့စိတ်ထားတိတ်ညာဖြစ်လို့အာကြီးတယ်တမီးရဲ့သူတစ်ပါးရဲ့အာနေချက်ကိုအခွင့်ကောင်းယူပြီးဒုက္ခရောက်အောင်လုပ်တာသိညံဖြင်းလာပဲတမီးရဲ့အဲ့ဒါမျိုးဘလို့ကောင်းတမီးရဲ့တာဖေဖေရဲ့တာမဟုတ်ဘူးဖေဖေရဲ့သွေးမဟုတ်ဘူးလို့တမီးတို့ကပြောနေကြပြီမဲ့ဖေဖေရဲ့ရင်ထဲမှာတာဆိုတဲ့အတိတာဆိုတဲ့တာရုံးစင်ကလုံးဝဖြတ်လို့မရတော့ဘူးတမီးရဲ့ဖေဖေရဲ့မျိုးလင်းချက်တွေပျော်ရွှင်ချမ်းမြေ့မှုတွေအားလုံးကိုပါငါသမီးဖြည့်ဆည်းဖြစ်လိုက်တာပဲကွာဖေဖေဝါစီစင်းရအောင်ဒုက္ခရောက်အောင်ငါသမီးလုံးလိုက်တာပဲကွာဟုတ်ပါဖေသမီးအဲ့လိုဖြစ်ရပါ
ก็ไม่ใช่ขณะนี้อาจจะพิจารณาสิ่งที่ว่าตัวเองเสียดีอะอารมณ์ปีกว่าไหมปามิกิซาเรียวซาโยกิซาเรียวอารมณ์เสียดีจะตู้ใครนะเดี๋ยวถ้าส่วนที่มาตรงเด้งเว้ยที่ว่าที่มาโยกิซาบังกิซาเรียวมันจะรู้ด้วยว่าที่หาเราเชื่อเลยมั้งไปมาตัวเองเราจะไหนอ๋อตัวซาโยมาแล้วมาดูใจ ไม่ทุเรศไม่ทุเรศไม่ทุเรศอ๋อเขาไม่อยากอยู่ในสูบอย่างนี้อ๋อมีไหมกูจะกูยังอยู่สูบกูงานอยู่ตาไม่เอพี่กูเล่นมาขนาดนี้แต่ในที่กองไม่ทิ้งเราหรอกมึงไม่เหงื่อดีกูที่กองเต็มกูจูดันกูเนี่ยไม่รู้เนี่ยใส่มาเบียวอีกเท่าไหร่กูชิมดีกูอยากอยู่สูบอยากอยู่ไม่ทุเรศเอ้ย จีโน่พ่อจีโน่เฮ็ดดีกว่าจูซานี่ครับเนี่ยกูไม่เซ็งกับจีโน่เนี่ยคนเราคุณนายเนี่ยดูเข้าใจตัวเจ้าลิงมาพุ่งจีโน่ไม่ยอมเดียวจีโน่บ้ามันไม่ชิวจีโน่ไม่ยอมนะเขามีอะไรเลยเก๋เชี่ยเลยมาเลยทำไมตัวเราเปล่าตัวดีซาโยมีเล่นมาไม่ทัวร์ได้เฮ้ยลูกพี่ทำไมไม่เชื่อเนี่ยลูกพี่กลางวันเดียวเนี่ย多少呀？真是的呀！主要是那么些，都打不来，都过没钱，路边路过阿都不得病，干嘛闹事嘛嘞呀？大家不是，你就明白了呀？不能这样，太鲁了。多少呀？多少呀？ 好嘞，老贵，今朝背的水的，我连毛桶慢慢带下来。带下来是啊。哦，阿西没啥啥哦。俺那哈罗，今朝来给有的水都追下来是啊。他们过窗怕他哭嘛，追都没样。阿啥没那不说了，宝贝。今朝背的水面啊，我呢，我偏要到过呀。是。都要个，都沿那嘛，水天嘛，偏的呀。 เสียเลยพี่เอ๋แกว่ามึงตั้งมีดาวมาไหมพี่เอ๋แกว่ามึงเสียเลยนี่แหละเอ๋ตั้งมีพี่เบลตั้งนานเลยสูรุษีตั้งมีพี่เบลใส่ชั้นหนาเอาท่าเนาะเออจ้าเนาะพี่เบลนักขันอะไรแล้ว Tapi, tapi dalam hati, tapi bawa hati, tapi kulupna. Ta, ta lihat video jenayah tapi,
ตาลีโอเปเปตุยยังไงตาตาลีตะมิ่ชาไปบ่เนาะบ่ตุยตุยเอาชาไปบ่ตะมิ่เนาะเนาะพี่ชาบ่พี่เป็ดเอาตะมิ่ตุยเอาชาไปเป็ดขอละเกียวพี่อ่ะดากูงาจินัดดิมิ่นอกมางาอเมชีเดต้านอกมาอภิชี ไอ้กูเอาชื่อตามดีกว่าผมอ่ะเลเซอร์ก็คลั่งคายอ๋อตอนที่มาคลั่งสร้างลงอย่างนี้พี่บ้างมึงมีเพียงแต่มีเนี่ยสกามาแล้วมาขึ้นหรอกอืมเข้าไปกันอย่างตอนที่มาตัวเนี่ยเราได้คุยแล้วป่ะไม่พูดถึงเลยกว่ามีพูดที่ตัวเองเอาอยู่ในตัวเลยมีพูดที่มาอย่าอีสิมีเพียงแต่พี่ไปกับพี่แล้วแล้วตั้งคันได้งาทุกข์อยู่งาซีว่าอยู่กูที่ใหญ่กว่าแล้วตึมมาคันได้ป่ะเอาโทรศัพท์ลงหน่อยดิ ใครมาช่วยมึงเลยข้าเจ้าจีอะเป็นมันเนี่ยกว่ามีเต็งเต็งซิ้นเดียวเนี่ยไปเองมาเลยเล่นกันไอ้รองข้าเจ้าไปเองไล่เก็บพี่ขอร้องเลยบ้าไปเลยข้ามีอันนี้ป้อมยาตาตาวมึงไม่จู้กูปิดชาแกพี่รอคุ้มมาบอกเลยบ้าไปเลยตาวมึงแล้วไม่เจ็บเลยบอกกูเชียนสาบีเจ็บไหมมีเองไล่ละแกกองมันเต็มพี่รอปิ้วสูงเลยล่ะข้าเจ้าจู้กูข้ามีอันเองขอร้องพี่รอจะโบ้ตะโคลุกใครพี่รอปะสันชาวมึงล่ะเฮ้ยแต่เราไม่รู้ ขมยาลูกเส้นแต่ไม่ใช่ตัวเองเอาแต่งใจตัวเองคอยจุดก้อนนี่มันไม่ใช่จุดจีบยันอะไรเป็นวันจริงอ่ะปัญญาแท้ด้วยเป็นเส้นชั้นอะไรด้วยเส้นแต่งใช่ด้วยขมยาเราลุ้นเตี้ยวมามาเปล่าขมยาเพี้ยลุ้นจุดบัวเปียกเฉียนเปียกตัวเลยไหมได้ไหมจุดแต่ใช้ปัญญาเลยจุดตีใช้ปัญญาเลยเบลล์มามาเปียกหูเปียกเลยเปียกมาขังจุดก็จุดเชี่ยวมาจุดยันไม่ก้าว เออขมิ้นแล้วขมิ้นตัวจุดแล้วจุดตัวไหมใครข้าวลูกยังลูกยังข้าวตะข้าวเนี่ยข้าวเนาะข้าวหมูเจียวเลยเจียวแค่ไหนเจียวแค่หมูข้าวหมูเนี่ยเจ๊หมูเนี่ย มะม่วงนี่ปั๊มเราอยู่อ่ะมะม่วงนี่มาปั๊มเราไม่พี่ผู้นี่เลยดูเต้าหัวนี่มามะม่วงนี่ปั๊มแล้วมะข่าวสีกันสีเนาะจิ้วลูกเนี่ยจิ้วลูกดาวมีอยู่แต่จิ้วลูกดาวไปเหรอโอ้โหจิ้วลูกดาวเนี่ยโอ้โหกูเจ้าเนี่ยจิ้วลูกดาวเนี่ยยังไงเนี่ยยืนนั่งอยู่เต็มเป็นจุดมะม่วงนี่ทำอะไรออกมาไม่รู้เส้นนี้ยืนนั่ง สักขนาดไหนตรงนี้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 
တယ်နော်ရန်ကုန်မြို့ဝရှိတဲ့တဲခုခန်းကိုသူကဝင်ဆင်းပြီးတော့ဗျာစာတမ်းပြုစုဩော်ကျွန်တော်လိုက်လာအဲ့သူ့ဘေးနဲ့ကိုက်ရဲတခန်းကျွန်တော်ရှိအာနေဦးမြတ်သူ့ဘေးရဲ့ကိုက်ရဲခန်းတော့မရဘူးဟမ်သူ့ဘေးရဲ့ကိုက်ရဲခန်းဆုံးလေးလေးရောက်လာဟမ်တော့ပေါ့လို့ဩော်အေးတခန်းညောပေါ့လေဟုတ်ကဲ့ဟမ်ပြောရတဲ့ကောအစင်းကြီးလာဒီပါကြာပါဘူးကဘူးနိုင်နေဘူးကခင်ဗျာအစင်းနေပို့ပြီညလုံညတော့နေ့ကျမှပို့ပြီမေ့ပါဟာဗျာခင်ဗျာနေရုံနဲ့အလုပ်ကိုမွေးလို့ဖြစ်မလားဗျာခေါ်ဗျာခင်ဗျာလူခေါ်ခေါ်ဟေးဒါအစင်းစော်လို့ပေါ်အဲ့ဒါကိုခေါ်ရောစော်ဝင်ကျုပ်တရင်ရလို့လားခေါ်ရမြန်ကောလာပါဟဲ့အမေပြန်ပြန်လာကောဟ
ကျွန်တော်ရဟန်းစိတ်ပူနေပါလေဗျာနော်အခုခင်ဗျားလာနေဆိုတော့ကျွန်တော်သားလေးခင်ဗျားလည်းအတူပါလာပါလေခုသားလေးအရင်ထွက်သွားကြတယ်ကျွန်တော်အဲ့ရဘုံမှာဘုံလေးတော့လာပဲဗျာကျွန်တော်သားလေးခင်ဗျားလည်းအတူပါလာပါဗျာရှိရရှိရရှိတယ်ရှိတယ်ကျွန်တော်လူတယောက်သူ့ဘယ်တော့တော့လိုက်ကြည့်ခိုင်းတယ်ကျွန်တော် ကျွန်တော်ကမြားတို့ကျွန်တော်တားဖို့ချစ်တယ်လို့ကျွန်တော်ချစ်တာအဲ့လိုမျိုးတွေကျွန်တော်ဖြစ်နေပါတယ်တိုင်းဒီကောင်လေးကဘယ်လိုလဲမသိဘူးကျွန်တော်သူ့ကိုချစ်တယ်လို့ကျွန်တော်ပြန်မချစ်ဘူးခဲ့ကျွန်တော်သားလေးကျွန်တော်ပြန်ချစ်အောင်ကျွန်တော်ဘယ်လိုလုပ်အောင်အဲ့ကျွန်တော်သင်ပေးရစမ်းကျွန်တော်အဲ့လိုတွေ့လာကျွန်တော်သင်ပေးပါလားကျွန်တော်သားလေးကျွန်တော်ပြန်မချစ်အောင် အဲ့လာတိုင်ဟောစင်းပြစေတနာပြအဲ့လာတွေသင်ပေးလို့မရဘူးသင်ယူလို့မရဘူးသူ့လိုလိုဖြစ်လာခဲ့တာလေကိုပါကျွေးမိပါနဲ့ပါသမီးဆိုတဲ့အသိနဲ့စိတ်ထဲကအလိုလိုဖြစ်လာတာလေကိုပါကျွေးကျမတို့ကကျမတို့ရဲ့သားတွေကိုဝေးခင်းစာရွှဲရတယ်အခုအချိန် တမားတို့ရဲ့ตาရင်လေးလို့တမားပြီကျမတို့ကျွေးမွေးပြည့်စုံဆောက်ရှောက်လာခဲ့တာပါရှင်အဲ့လိုရင်းမှုကရလာတဲ့တာရုံးစင်ကျိုးရပြလို့မှဖြတ်တောင်းလို့မရတော့ပါဘူးဘယ်သူတားတားတားလို့လည်းမရတော့ပါဘူးကျမတို့ရင်ထဲမှာဖြတ်လို့မရတော့ဘူးကိုပါကျွေးရဲ့အဲ့ဒါသာသမီးနဲ့မိပါလေးကြာရှိနေကြတယ် 928ပြကျွန်တော်တို့နှစ်ယောက်စလုံးနဲ့ဒီကလေးနဲ့အဲ့ဒီစိတ်ကိုအပြန်အလှန်ထားခဲ့ကြလားကျွန်တော်လည်းထားတာပဲကျွန်တော်အဖေရင်းမယ်ကျွန်တော်သူ့ကိုတိတ်ချစ်တာဗျာတန်နဲ့ဒီကောင်လေးကကျွန်တော်မချစ်တဲ့ပြင်ဘုံမရတော့နေလားမသိဘူးကျွန်တော်ဘာပဲသူ့အတွက်အကောင်းလုပ်ပေးပေးအကောင်းမထင်တော့ဘူးဗျာဝင်မပါနဲ့ဝင်မရှုပ်နဲ့ ကျွန်တော်စီနေရည်သူအတိမှမပြုတ်အောင်ထင်တယ်။ဗဇန်းနဲ့ပြောလို့မရတဲ့စိတ်ပြ။ဗဇန်းနဲ့ပြောလို့မရတဲ့စိတ်ပြ။ตาလေးရဲ့အတိတ်တရားထဲမှာလက်ခံလာအောင်ခမည်းဘက်ကตาလေးတက်တည်ပြစရာရှိတယ်။ခမည်းသားလေးကိုဘယ်လိုချစ်ခဲ့တာ။ตาလေးပုံမှာဘယ်လိုဦးစားပေးခဲ့တာ။
ตาเลยสิไอ้ตัวขะเหมียบาเลยสีมันไปแก่ล่ะนอกซ้อมเปียตาเลยเนี่ยปัดตะบีตาเลยตัวขะเหมียบะลောက်อนิจจังขังแก่เนาะเอ้อล่ะดิขะเหมียบาเลยสิโหลแหมีปะสู่ล่ะตาตะมีไอ้ตัวอนิจจังขันยาดาดิสิเด้เปียอืมโหมมีถ้าตาของเงินเงินลีเนี่ยงาดีอีปู่ ငါပဲဆန်လူငင်းငါလာလာတောင်းငါတွေ့ပင်ငါလုံးငါသားတွေငါဘာမှမစဉ်းစားပေးခဲ့ဘူးဟိုးတင်မောင်ထွန်းကျွန်တော်ကကျွန်တော်တာကိုနော်ခင်ဗျားပြောသလိုမျိုးအနစ်နာခံနေရဲ့ဆိုတာမျိုးကိုကျွန်တော်ကလှုပ်လိုက်သူကျွန်တော်ပြန်ချင်းပါ ไอ้เนี่ย แกเนี่ยเจตุเวเมียวเจตุเวเนาะเก่งเนี่ยดาดาเนี่ยไล่กูแล้วเนาะเจตุเวพอนะเนี่ยพอมั้ยยะเลยเฮียมาลูกกันมาลูกเลยแล้วจิโนตังเงินจริงงูนี่โหลไอ้ไล่ปุ๊บเอ๊ะล่ะสุมีตู้ไอ้เทียไปใส่กูบาไม่รู้ไหนอะแกบ่ทันใส่เนี่ยกว่าจังง่ะตาฮะบ่ไปเลยบ่ไม่ใส่กูแกบ่บ่ตู่ทุบ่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 บ
不是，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 
เสียงมาขอละเนาะอ่าบ่รู้บ่อูยขะเจ้าบ่รู้จังจุต้อยอ่านี่นี่บ่ตาเหยพี่ต้องมาเลยตาตายอะไรเพิ่นเสิทธิ์แท้ไปเจนเนาะบ่แท้อูยาบ่แท้อูเตยๆๆเลยบ่แท้อูขะเหมียใส่ปูเสียเอ้มรู้ขะเหมียได้บ่บ่ใส่อูอ๋อตาเหยกูตาไปอุตส่าห์ฟ้าบ่ตาเลยบ่เปียวเลยขะเหมียเราจุบ่ติโลพี่อ่ะเป็นอะไรไปเจอใส่เสียขะเหมียเอาเตยเอาจิเลียวยาบ่เจอตาบ่ต้องมาละบ่ไปเอาเลยอ่าตา
know, Baba, but that's how you come out to know the chain room and all of Pinny here. Do you know? Do you know what? Yeah, come out, you said you know, Pidwang. Come out, you know, Demla. Eh, I saw a lot in a middle thing here, Abbey. I'm going to go on money. Maybe I knew that they are in Chilonia. Nature, Dobby. ไปเด็กๆที่แกไปไอ้อะไรเล่นนี่แกจะไม่ถูกขมยาเปียวจุกอ่ะอุติมองถึงตามหูซูลูเล่นท่องได้อุบาจุยตาซูเนี่ยขมยาเปียวให้ล่ะเว้ยเอ๊ะพี่ๆตายังไม่ห่มมันติดอ่ะนี่บ่ลงอ่ะตันยอเสร็จไม่เป็ดงารู้ตะมีที่นี่แท้นี่ก็บ่ชินเลยอ่ะงารู้น้ําไม่ได้หรอกถ้าได้ๆงาชุบไปบ่าล่ะ จ้างมันมาเลยนี่ไม่เป็นไรอินเดียนไล่แกว่ะไล่กูอ่ะไล่กูจรเอาไปไปตามหมดเลยไปไปไอ้หมออแช่ไม่เปลี่ยนแล้วอ่ะล่ะขะเมียลงโจ๊กบ่ลุยอารมณ์ตีกุมีอ่ะจรเอาตะเทด้าหมดเลยตะเทด้าอย่างสอมีเนี่ยอ่ะล่ะก็จะก็อย่าจรเสิมเต็มไม่ถุงนี่ไอ้หลอไม่เลิกป่ะเนี่ยฮะงาจ้างมันมาเลยนี่เปลี่ยนไล่ไม่ไล่ไปไปใส่ที่แกไปเตยตัวเลยมั้ยฮะไม่ไล่กูอ่ะไม่ไล่ จนเราตาลิซีมาซุโลวะยาจนเราไม่น่าเชื่อบาจนเราไม่น่าเชื่อบาเนี่ยเอาไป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 เอาไ
นี่บ่สรว่าตาตะมีอึดอนินทาคันอะไรสิเด้แต่เมยพยางง้าบ่เปียวง้ากูอนินทาคันเนี่ยมีทุกข์กับพี่มาสรแล้วเมยทุกข์มาสรง้าเพิ่นน่ะอีเนี่ยทุกข์คันเนี่ยอนินทาคันเนี่ยจิยงง้าเพิ่นน่ะมาตันหาได้อยู่ดีตันหาได้ง้าอยู่เสร็จง้ากูว่ามาดีตันหาได้อธิมาพ่ออีเย็นเนี่ยมามีง้าเอาอภัยพี่เล่มคันในเนี่ยตันหาอจีซ้องพี่ขึ้นเลยแหละเฮ้ยง้าเล่มคันเนี่ย อภัยพี่เนี่ยมีเล่มคันในเลวล่ะเบลอลงเล่ขันโหยมาเลยตะแต่ลงอภัยเนี่ยอเมเนี่ยอดุๆเลยล่ะแกล่ะขะเนี่ยอะคุมาบอลาพี่แล้วอภัยเยซัวจิเราเป็นในลงได้เล่ขันไปโหยมาเลยเป็นในลงได้แล้วพี่ว่าพี่เนี่ยนี่เนี่ยมีเล่ขัน
你那名号来看，俺没配银挂，俺没配信，我也没有门啥了。没那个了，没那个了。俺俩知道俺配亲了，俺叫陈少年了。没有俺清朝的名号多少了？俺弟兄都没有你了。没有俺，秋秋大大的刚刚没有。 你我一片片来看不啦？来不看不啦？不要！就来不看来了，来不看我了，不要不要呀！来看来了，你们不要啦！ 被勒丁呢，臭米的，还有什么说完的话？那路慢慢路人，被表情呢，自家的，但那没毛毛，被打我自家的面，表情呢，打阿飘，阿飘，不路嘛，那么看那一路无所，对了，阿飘，电话。 爸，你他妈给我们洗头发！被门上打掉洗，滴滴输的，滴滴哭。被姑娘偷了，这可完了嘛？记下来，被他妈被别个说说，没那么听话。 大刘，那大叔一定的，一路的你姑娘，第一个姑娘陪我们到巴塔马中的，那时候一定是大兵。啊，大刘。 面对你们样的，喏，面对你样，北京姑娘，你们别米个别出头，哪里有别路的太差劲了？这个表情的那还，大兵，然后别，送了我了没？大兵，别。 大刘，可别打比方，你用电话拨了，俺家人电话拨了，还叫哪个娃娃来骂你了？可别打比方，你，等你来，把俺没有，可别打我就不打吧，姑娘。顾冲，打死你妹妹了，想我的把你搞不动了，顾冲哎。找到，找到。
ตอนนี้ไม่ได้ฟุ้งซ่านคุณจะได้โหลาแกมาเลยดีๆๆๆอย่าเอาจนเลิกได้ยินไม่ยินไม่ได้ตามอย่างนี้โหเพี้ยนตัวบ่อยู่ก็แกโดดจ้ามาดูเปล่าเลยเอาอยู่ลาแกมาอะคุณจะจะมีมั้ยแกกูก็จะอยู่ล่ะก็ไม่ต้องทําอะไรเนี่ยจนเราตาลิเนี่ยจนเราสิ่งจะมาไม่ก้าวเลยล่ะเปล่าจนเราตาว่าจะเอ๊ะจะมารู้แล้วแท้มาตาลิเนี่ยเนาะอะลูกจะมารู้แม่จะบอกไม่ซูเสียแกอ่ะ ตาขนาดกูมาสู้เฉยอ่ะตะกูไม่ใช่เลยแกอ่ะกูจริงๆเชื่อจะมาทําเนี่ยเอาเจ๊ะเดี๋ยวจะเป็นอะไรเนี่ยจะมาทําที่โซนแล้วจะมาตามเวลานี่ทุกคนไปเนี่ยออกมาแล้วกูว่าจะเนี่ยใช่มั้ยล่ะนี่ทุกคนไปเนี่ยออกมาแล้วตามมาเนี่ยจะตามมาเนี่ยกูมาทําไม่ได้จะตามมาเนี่ยจะตามจะมาทําไม่ได้จะตามมาเนี่ยจะตามจะมาทําไม่ได้ใช่มั้ยล่ะแม่ตาจะนอนตาดิ ที่ตาลิดามาวันที่ได้มาเสร็จทายปฏิญาณดุขะริตะคูวิตะคูเสร็จแต่นี่มาซะโลจังดีลาเปลี่ยนบ่วิฮะดาตุบ้าเลยขึ้นมาดีมาท้าเหรอบ่กูบ้าจูชิชิตาโหมาตั้วหลอบ่เนาะ จะนอนบ้านพ่อบอกว่าจะนอนบ้านพ่อบอกขมิ้นตาดอเล่เลยให้ล่ะขมิ้นตาอี เจมองทวนเนี่ยดอเลเลวีตาจีจนตามหมู่บ่าวเปียจนว่าดีไอ้มาดีกองนี้อยู่ปั้นปะอยู่ปะสันละก้ายามล่ะจนญาญญะเนี่ยติตบพี่รอก็เลยเลยนี่จนตามหมู่เปียดอเลเลวีตา น้องสุยจนอดีคลีกูเปรอมาจนมาปัดเด็ดออกมากูจนดุขะมาปี้ออกมากูจนจองดีคลีบวมมาเบลออนอกเสร็จดีมามาผิดเสียออกมากูจนจนคลีไปบ่ ไม่เอาไปอีกว่าไม่เอาไปสิพออีกเนี่ยมาไม่เอาไปขนาดนี้แต่ยังอจีรงอีกนิดเดียว